ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ70. ܝܐ ܐܠܗܐ، ܠܦܨܘܝܝ، ܝܐ ܡܪܝܐ، ܠܗܝܪܬܝ ܡܠܝܙ. ܢܟܦܝ ܘܗܘܝ ܡܘܟܦ̈ܐ ܛܥܝܢ̈ܐ ܠܓܢܝ، ܕܥܪܝ ܠܒܬܪܐ ܘܗܘܝ ܡܘܢܟܦ̈ܐ ܐܢܝ ܕܒܣܡܐ ܠܗܘܢ ܒܒܝܫܬܝ. ܕܥܪܝ ܒܣܒܒ ܕܢܟܦܬܝܗܝ ܐܢܝ ܕܟܐ ܐܡܪܝ ܐܘܚܝ ܐܘܚܝ. ܚܕܝ ܘܦܨܚܝ ܒܝܘܟ ܟܠܝܗܝ ܛܥܝܢ̈ܐ ܐܠܘܟ، ܘܐܡܪܝ ܒܕܐܝܡܘܬܐ ܡܚܒܢ̈ܐ ܕܦܘܪܩܢܘܟ. ܗܘܐ ܓܘܪܐ ܐܠܗܐ، ܘܐܢܐ ܡܣܟܢܐ ܝܘܢ ܘفقير. ܝܐ ܐܠܗܐ، ܡܠܝܙ ܐܠܝ. ܗܝܪܬܝ ܘܚܠܨܢܝ ܐܢܬ ܝܘܬ، ܝܐ ܡܪܝܐ، ܠܐ ܥܪܩܠܬ.